ອັບເດດລ່າສຸດກໍແລ້ວກັນທຸກຄົນ ກັບການຊ່ວຍເຫຼືອຫ້າຄົນລາວທີ່ຕິດຢູ່ໃນຖ້ຳ ກຸ່ມແລກ ເພື່ອຈະອອກມາຈາກຖ້ຳໃຫ້ໄດ້ພາຍໃນວັນນີ້ທຸກຄົນ. ແຕ່ລ່າສຸດມີການອັບເດດອອກມາແລ້ວ ບໍ່ໄດ້ງ່າຍດັ່ງທີ່ຄິດເລີຍທຸກຄົນ. ຕ້ອງໄດ້ວາງແຜນລອບຄອບ ແລະ ລະອຽດທີ່ສຸດ ເຖິງຂັ້ນວ່າຄຽດ ຄຽດກັນເລີຍທຸກຄົນ ຄຽດຈິງໆ. ມື້ນີ້ດຽວເຮົາໄປດູບັນຍາກາດລ່າສຸດຂອງວັນນີ້ທຸກຄົນ ວ່າມີການວາງແຜນກັນຍັງໄງ ເພາະວ່າຕັ້ງແຕ່ເຊົ້າ ຕັ້ງແຕ່ເມື່ອຄືນເລີຍ ກັບການວາງແຜນເພື່ອຈະເອົາຫ້າຄົນລາວຄົນແລກອອກມາຈາກຖ້ຳໃຫ້ໄດ້ທຸກຄົນ ກັບພາລະກິດສຸດຍິ່ງໃຫຍ່ ແລະກະໂຄດຍາກໃນວັນນີ້ທຸກຄົນ. ດຽວເຮົາໄປດູລາຍລະອຽດມື້ນີ້ກັນທຸກຄົນ ວ່າມີອະໄລເພີ່ມເຕີມມາບ້າງທຸກຄົນ. ມາລໍຂໍບັດນະ. ອໍ ນີ້ມານັ່ງລໍຂໍເນາະ. ເຈົ້າ ແມ່ນແລ້ວ ມາຂໍ. ໃຈເດີ ອ້າຍເດີ ມາຊ່ວຍພໍ່ແມ່. ນີ້ຄືໜູນ້ອຍຈາກເມືອງລ່ອງແຈ້ງທຸກຄົນ ທີ່ເຂົ້າມານັ່ງລໍຖ້າພໍ່ຂອງເຂົາຕິດຖ້ຳນະທຸກຄົນ ກໍຄືໄດ້ການດູແລຈາກເຈົ້າໜ້າທີ່ເມືອງໄທ ແລະກະເຈົ້າໜ້າທີ່ເມືອງລາວທຸກຄົນ ໂດຍສະເພາະແມ່ນພີ່ກູ້ໄພນະ ເປັນເພື່ອນຫຼິ້ນກັບໜູນ້ອຍຄົນນີ້ທຸກຄົນ ມາລໍຖ້າພໍ່ອອກຈາກຖ້ຳນັ້ນເອງທຸກຄົນ. ການອັບເດດລ່າສຸດທຸກຄົນ ຍັງຄົງວາງແຜນກັນຢ່າງລະອຽດທີ່ສຸດນະ ຈາກຄຸນມິໂກະ ຈາກປະເທດຟິນແລນທຸກຄົນ ກັບການວາງແຜນເພື່ອຈະເອົາທັງຫ້າອອກມາທຸກຄົນ. ແລະລ່າສຸດກະພີ່ເກັ່ງເຂົາໄດ້ອອກມາອັບເດດວ່າ ຫ້າຄົນທີ່ລໍການເຄື່ອນຍ້າຍອອກຈາກຖ້ຳ ສຸຂະພາບກໍເລີ່ມໄມ່ໄຫວນະທຸກຄົນ. ການຊ່ວຍເຫຼືອຜ່ານຮູແຄບໆ ຍາວຫຼາຍຮ້ອຍເມດ ແລະຕ້ອງດຳນ້ຳດ້ວຍ ເປັນອະໄລທີ່ຍາກມາກ. ທັງນີ້ເພື່ອຄວາມປອດໄພສູງສຸດ ເຮົາຈຶ່ງຕ້ອງລອບຄອບ ແລະວາງແຜນຮັບມືໃຫ້ລັດກຸມ ແລະກວ່າຈະອອກສູ່ນອກຖ້ຳໄດ້. ນີ້ຄືເປັນການອັບເດດລ່າສຸດເມື່ອໄມ່ກີ່ນາທີທີ່ຜ່ານມາຂອງພີ່ເກັ່ງກາດນະທຸກຄົນ ຫົວໜ້າສະມາຄົມກູ້ໄພເມືອງໄທທຸກຄົນ. ການວາງແຜນກໍຄົງດຳເນີນການໄປຕໍ່ທຸກຄົນນະ ທຸກຄົນໄດ້ມາຮ່ວມພາລະກິດຄັ້ງນີ້ ກະຕ້ອງໄດ້ວາງແຜນກັນແບບລະອຽດເຍອະຂຶ້ນທຸກຄົນ. ນີ້ບາງໂພສເພິ່ນກໍບອກວ່າຄຽດຈັດນະທຸກຄົນ ການທີ່ວ່າຈະນຳເອົາທັງຫ້າອອກມານີ້ ມັນບໍ່ແມ່ນເລື່ອງງ່າຍເລີຍນະ ກັບການອັບເດດທຸກຄົນ. ແລະຕໍ່ມາທຸກຄົນ ທາງເມືອງລາວກໍມີການໄດ້ອັບເດດເລື່ອງຂອງການນຳເອົານັກດຳນ້ຳຈາກຕ່າງປະເທດຊຸດໃໝ່ເຂົ້າມາ ເພື່ອຮ່ວມພາລະກິດຄົ້ນຫາ ແລະກໍຊ່ວຍຄົນທີ່ວ່າຕິດໃນຖ້ຳອອກມາທຸກຄົນ. ເຊື່ອວ່ານັກດຳນ້ຳໃນຖ້ຳ ທີ່ແປວ່າເປັນຜູ້ຊ່ຽວຊານຊຸດໃໝ່ນີ້ ຈະມີມາຈາກປະເທດໄທອີກຕື່ມໜຶ່ງທ່ານ ແລ້ວກໍຈາກປະເທດຝຣັ່ງໜຶ່ງທ່ານ, ຈາກປະເທດອິນໂດເນເຊຍໜຶ່ງທ່ານ ແລ້ວກໍຈາກປະເທດອອສເຕຣເລຍນະທຸກຄົນ. ອັນນີ້ກໍເປັນການອັບເດດລ່າສຸດກັບການຕຽມຄວາມພ້ອມຊຸດໃໝ່ທຸກຄົນ ເພື່ອຈະເຂົ້າໄປຊ່ວຍເຫຼືອທັງຄົນທີ່ວ່າເຈີກ່ອນໜ້ານີ້ທັງຫ້າຄົນ ແລ້ວກໍຄົ້ນຫາເພີ່ມອີກທຸກຄົນ. ສ່ວນທີ່ເມືອງໄທກໍຍັງຄົງຂົນອຸປະກອນມາຊ່ວຍນະທຸກຄົນ ເດີນທາງ 10 ຊົ່ວໂມງ ນີ້ຄືລ່າສຸດເລີຍ ເພື່ອຈະເອົາອຸປະກອນມາສົ່ງເຖິງໜ້າຖ້ຳຢູ່ທີ່ເມືອງລ່ອງແຈ້ງທຸກຄົນ ຈາກກຸງເທບນະ. ນີ້ ການຕຽມຄວາມພ້ອມທຸກຄົນ ໜ້າຖ້ຳກໍມີການຕຽມຄວາມພ້ອມເລື່ອງຂອງການຈັດໂຮງພະຍາບານຊົ່ວຄາວນະທຸກຄົນ ໄວ້ທີ່ປາກຖ້ຳ ເພື່ອຈະຕຽມລໍຮັບຫ້າຄົນແລກຢູ່ໃນຖ້ຳທຸກຄົນ ຕຽມອອກມາຮັກສາຕົວເບື້ອງຕົ້ນກັນກ່ອນ ກ່ອນທີ່ຈະມີການເຄື່ອນຍ້າຍໄປທີ່ໂຮງພະຍາບານໄກໆທຸກຄົນ. ອັນນີ້ຄືສິ່ງທີ່ຫຼາຍຄົນລໍຄອຍມາກໆ ວ່າຈະອອກມາຊ່ວງໃດເວລາໃດ ດຽວເຮົາຕ້ອງໄດ້ລໍລຸ້ນກັນທຸກຄົນ ເພາະວ່າມັນເປັນເລື່ອງຄ່ອນຂ້າງທີ່ຈະລະອຽດ ລະອຽດສຸດໆນະ ເຊັນຊິທີບ ມັນເປັນຫຍັງທີ່ເປັນເສັ້ນບາງໆກັນຢູ່ທຸກຄົນ ການຊ່ວຍເຫຼືອທຸກຄົນ. ເຊິ່ງວ່າເຈົ້າໜ້າທີ່ເມືອງໄທກໍມີການຂົນເອົາອຸປະກອນໃນການຊ່ວຍເຫຼືອ ແລ້ວກະອຸປະກອນລຳລຽງນະ ໄປຕັ້ງແຕ່ຊ່ວງເຊົ້າແລ້ວທຸກຄົນ ເຫັນບໍ່? ມີການຜູກອຸປະກອນໃສ່ກັບລວດສະລິງ ເຊືອກສະລິງ ແລ້ວກໍຢ່ອນລົງໄປຂ້າງໃນນະ ເພື່ອຈະເລີ່ມຂົນເຂົ້າໄປໃກ້ຈຸດທີ່ມີການເຄື່ອນຍ້າຍທຸກຄົນ. ເພາະວ່າການເຄື່ອນຍ້າຍຄັ້ງນີ້ນະທຸກຄົນ ກໍຄືອຸປະສັກຫຼັກເລື່ອງຂອງນ້ຳ ນ້ຳເລີຍນະ ນ້ຳ ແລະທີສອງກໍຄືມັນເປັນຮູແຄບ ການທີ່ຈະເຄື່ອນຍ້າຍແຕ່ລະຄົນອອກມາໄດ້ນີ້ ມັນຕ້ອງດູດນ້ຳນະ ຖ້າວ່າຈະງ່າຍສຸດກໍຄືຕ້ອງດູດນ້ຳອອກຈາກຖ້ຳ ພໍໃຫ້ທັງຫ້າສາມາດເດີນ ຫຼືວ່າຄານອອກມາເອງໄດ້ ເພາະວ່າມັນປະຄອງກັນນີ້ບໍ່ໄດ້ຢູ່ແລ້ວທຸກຄົນ ທາງມັນແຄບ ຄົນດຽວເດີນກໍຖືວ່າຂັບເຕັມທາງແລ້ວ ເຕັມຊ່ອງຂອງຖ້ຳແລ້ວທຸກຄົນ. ນີ້ແຫຼະທຸກຄົນ ກໍຄືບັນຫາຫຼັກໆນະ ຕ້ອງໄດ້ເລັ່ງດູດນ້ຳອອກສາກ່ອນ. ນີ້ຄືຖະໜົນທີ່ວ່າມີການສ້າງຂຶ້ນມາໃໝ່ທຸກຄົນນະ ເຈາະຖະໜົນ ຜ່ານຖະໜົນເຂົ້າມາໃໝ່ ເພື່ອຈະລຳລຽງຜູ້ທີ່ວ່າຖືກການຊ່ວຍເຫຼືອອອກມາ ໄປສູ່ໂຮງພະຍາບານໂດຍເລັວທຸກຄົນ. ທີມກູ້ໄພຈາກເມືອງໄທກໍຍັງຄົງຝຶກຊ້ອມທຸກຄົນ. ນີ້ກໍເປັນພາບຝຶກຊ້ອມການເຄື່ອນຍ້າຍ ຖ້າວ່າເອົາອອກມາແລ້ວຈະມີແຜນຮອງຮັບກັນຍັງໄງທຸກຄົນ. ກໍຈະໃສ່ເປຂົນເອົາຄົນທີ່ວ່າຕິດຢູ່ໃນຖ້ຳນະທຸກຄົນ ຜູ້ປະສົບໄພຂຶ້ນມາ ແລ້ວກໍພ້ອມກັບມັດໃສ່ກັບສາຍນິລະໄພ ແລ້ວກໍດຶງຂຶ້ນມາທຸກຄົນ. ທີມງານຍັງຄົງຝຶກຊ້ອມກັນຢູ່ດ້ານນອກນະທຸກຄົນ. ໃນຕອນນີ້ກໍວາງແຜນກັນຍັງບໍ່ແລ້ວ ເພາະວ່າຫຼາຍຝ່າຍກໍຍັງມີຄວາມກັງວົນເລື່ອງຂອງຄວາມປອດໄພນີ້ແຫຼະ ເພາະວ່າມັນຕ້ອງໄດ້ໃສ່ຄົນທີ່ວ່າຕິດໃນຖ້ຳຫັ້ນນະທຸກຄົນ ຊາວລາວທັງຫ້າຄົນນັ້ນຕ້ອງໄດ້ໃສ່ ຖ້າວ່າອອກມາຕອນນີ້ຕ້ອງໄດ້ໃສ່ອົກຊີ ຫຼືວ່າໃສ່ດົມອົກຊີອອກມານະທຸກຄົນ. ໜ້າກາກດຳນ້ຳນັ້ນແຫຼະ ທີ່ວ່າມີອົກຊີເຈນນະທຸກຄົນ ຖັງດຳນ້ຳ. ເພາະວ່າບາງຄົນ ບໍ່ແມ່ນບາງຄົນແຫຼະ ທັງຫ້າຄົນເຂົາບໍ່ເຄີຍໃສ່ມາກ່ອນ ແລ້ວກະບວກກັບສະພາບອາກາດຢູ່ດ້ານໃນບໍ່ອຳນວຍ ຮ່າງກາຍກໍອ່ອນເພຍນະ. ຖ້າວ່າດຳນ້ຳກໍຕ້ອງໄດ້ດຳຍາວຫຼາຍເມດກັນເລີຍ. ນີ້ຄືຄວາມສ່ຽງທຸກຄົນ. ອັນນີ້ກໍຄືເປັນການພູດເຖິງໃນສິ່ງທີ່ຕົວເອງເຈີໃນຕອນນີ້ທຸກຄົນ ກັບຄົນທີ່ວ່າຕິດໃນຖ້ຳ ເຂົາບອກວ່າຢາກອອກໄປແລ້ວ ຕອນນີ້ຢູ່ບໍ່ໄດ້ແລ້ວນະທຸກຄົນ ຢູ່ບໍ່ໄດ້ແລ້ວ. ນີ້ກໍຄືເປັນພໍ່ຂອງນ້ອງຄົນນີ້ເລີຍ ນ້ອງສາວລາວທີ່ໄປຊ່ວຍກູ້ໄພ ຊ່ວຍຂົນຂອງ ຂົນອຸປະກອນເຂົ້າໄປໃນຖ້ຳ ກໍຄືນີ້ຄືພໍ່ຂອງເຂົາ ຄົນທີ່ກູ້ໄພກອດເມື່ອກີ້ທຸກຄົນ. ພໍ່ຂອງເຂົາຄົນນີ້ເຂົາກໍບອກວ່າຢາກຈະອອກຈາກຖ້ຳແລ້ວ ຄິດເຖິງຄອບຄົວ ເລີ່ມບໍ່ໄຫວແລ້ວ ຮ່າງກາຍບໍ່ມີແຮງແລ້ວນະ. ຕອນນີ້ກໍຄືແບບຢາກຈະອອກໄປເຕັມທີ່ແລ້ວ ແຕ່ການທີ່ຈະອອກມັນກໍບໍ່ແມ່ນເລື່ອງງ່າຍທຸກຄົນ. ນີ້ດູຈາກພີ່ກູ້ໄພເຂົາເຂົ້າໄປດູນີ້ເລີຍທຸກຄົນ. ພີ່ກູ້ໄພເຂົາເຂົ້າໄປຊ່ວງເຊົ້ານີ້ທຸກຄົນນະ ມັນຫຍຸ້ງຍາກມາກທຸກຄົນ ຊ່ອງແຄບໆແບບນີ້. ຖ້າວ່າຄົນທັງຫ້າທີ່ວ່າຕິດນັ້ນ ສຸຂະພາບຮ່າງກາຍຍັງບໍ່ພ້ອມ ຫຼືວ່າບໍ່ແຂງແຮງນີ້ ອອກມາຄົງຈະມີບັນຫາແນ່ນອນ. ມັນຕ້ອງໄດ້ມຸດໆລອດໆ ກົ້ມໆຄານໆແບບນີ້ໄປຕະຫຼອດທາງເລີຍນະ. ບາງຈຸດກໍຕ້ອງໄດ້ລີບດູດນ້ຳອອກ ເພາະວ່າຕອນນີ້ກໍມີການຕຽມທຸກຄົນ ຕຽມເລື່ອງຂອງເຄື່ອງປ້ຳນ້ຳຫັ້ນນະ ທີ່ວ່າສົ່ງຕົງມາໃໝ່ຈາກເມືອງໄທຫັ້ນ ດູດເອົານ້ຳອອກ ເປັນເຄື່ອງລຸ້ນໃຫຍ່ ຫົວປ້ຳໃຫຍ່ ທໍ່ໃຫຍ່ກວ່າເກົ່າ ແລ້ວກໍມີອ່າງເກັບນ້ຳລໍຮັບ ເພື່ອຈະດູດເອົານ້ຳຈຳນວນປະລິມານເຍີະໆອອກມາທີດຽວນະ ເພື່ອຈະເລັ່ງຊ່ວຍໃຫ້ມັນທັນທຸກຄົນ. ເຊິ່ງວ່າລ່າສຸດກໍເມື່ອຄືນ ຊ່ວງເຊົ້າກໍຈະມີເລື່ອງຂອງຝົນອີກແລ້ວນະ ຕົກມາຢ່າງໜັກເລີຍທຸກຄົນ ຄືຄລິບທີ່ເຫັນນີ້ແຫຼະນະ ຝົນຕົກລົງມາ ກະໜ່ຳລົງມາ ອຸປະສັກທີ່ສຸດເລີຍເລື່ອງຂອງຝົນ ແລ້ວກໍເຮັດໃຫ້ນ້ຳໄຫຼເຂົ້າໄປໃນຖ້ຳອີກຕື່ມຊຸດໜຶ່ງນະທຸກຄົນ ແລ້ວກໍມັນເກີດມີຄວາມລ່າຊ້າໃນການຊ່ວຍເຫຼືອທຸກຄົນ. ເຈົ້າໜ້າທີ່ເຂົາບອກວ່າບໍ່ເຄີຍໄດ້ນອນເລີຍ ບໍ່ຄ່ອຍໄດ້ນອນເລີຍ ຕັ້ງແຕ່ມື້ຄືນນີ້ຕ້ອງໄດ້ດູແລເລື່ອງຂອງເຄື່ອງສູບນ້ຳອອກມາຕະຫຼອດທັງຄືນທຸກຄົນ. ນີ້ ທັງຝ່າຍໄທແລ້ວກໍຝ່າຍລາວທຸກຄົນດູແລຊ່ວຍກັນນະ. ອັນນີ້ກໍແມ່ນພີ່ເກັ່ງນະທຸກຄົນ ເປັນພາບມື້ຄືນນີ້ຊ່ວງເຊົ້າມືດ. ນີ້ ພາຍໃນຖ້ຳທຸກຄົນ ພາຍໃນຖ້ຳລ່າສຸດທີ່ເຂົ້າໄປ ກໍຖືວ່ານ້ຳກໍຄ່ອນຂ້າງທີ່ຈະແຫ້ງຫຼາຍແລ້ວນະ. ບາງຈຸດ ຈຸດທີ່ວ່າມີຄວາມເລິກກໍຢູ່ທີ່ປະມານໜ້າເອິກນະທຸກຄົນ ພຽງເອິກ. ແຕ່ວ່ານີ້ແຫຼະຄືອຸປະສັກຂອງຄົນທີ່ວ່າລອດຊີວິດທັງຫ້ານັ້ນນະທຸກຄົນ ທີ່ເຈີກ່ອນນັ້ນຈະອອກມາ ນີ້ຄືຈຸດຍາກເລີຍ ເພາະວ່າເຂົາຕ້ອງໄດ້ດຳນ້ຳອອກມາ ໃສ່ຖັງອົກຊີອອກມາ. ແຕ່ວ່າທີມງານເມືອງໄທກໍມີການທຳໄກລາຍນະທຸກຄົນ ເປັນສາຍເຊືອກທີ່ວ່າສາມາດດຶງນຳທາງອອກມາໄດ້ທຸກຄົນ. ນີ້ ນ້ຳມັນຈະປິດຮູຖ້ຳເລີຍທຸກຄົນ ຖ້າວ່າອອກມາກໍຄືຈະຕ້ອງດຳເທົ່ານັ້ນນະ ໃສ່ຖັງອົກຊີແລ້ວກໍດຳນ້ຳອອກມາ. ໜ້າເປັນຫ່ວງແຮງທຸກຄົນ ຕອນນີ້ກໍຫຼາຍຝ່າຍກໍກຳລັງຄຽດຈັດກັນເລີຍ. ຈັ່ງໃດກໍເອົາໃຈສູ້ທຸກຄົນ. ເມື່ອຄືນນີ້ກໍພີ່ປອນ ຄຸນປອນຂອງເຮົາກໍເກືອບນັອກທຸກຄົນ ກໍເໜື່ອຍນະ ທຳງານໜັກມາ 5 ວັນ ອົດຫຼັບອົດນອນ ນອນນ້ອຍ ຕ້ອງໄດ້ເພີ່ມວິຕາມິນໃຫ້ກັບຮ່າງກາຍນະ ໂດຍທີມແພດຈາກສາວລາວທຸກຄົນ ຊ່ວຍເພີ່ມວິຕາມິນເຂົ້າໄປ. ນີ້ກໍເປັນລ່າສຸດທຸກຄົນ ຍັງໄງກໍເອົາໃຈຊ່ວຍ ລໍຖ້າຕິດຕາມຕໍ່ໄປວ່າຈະຊ່ວຍອອກມາໄດ້ຫຼືບໍ່ໃນວັນນີ້ທຸກຄົນ ເພາະວ່າຄົນທີ່ຢູ່ຂ້າງໃນກໍຢາກອອກມາເຕັມທີ່ ຮ່າງກາຍກໍບໍ່ໄຫວແລ້ວ. ມັນກໍບໍ່ຕ່າງຈາກຄົນທີ່ລໍຢູ່ຂ້າງນອກທຸກຄົນ ທັງຄອບຄົວ ທັງກູ້ໄພ ທັງທຸກຄົນທີ່ວ່າດູຂ່າວນີ້ ແລະ ຕິດຕາມຂ່າວນີ້ມານານຄົນ. ຂໍໃຫ້ທຸກຄົນອອກມາໂດຍເລັວ ແລ້ວກໍປອດໄພທີ່ສຸດນະ. ຈັ່ງໃດກໍເອົາໃຈຊ່ວຍຊ່ວຍກັນທຸກຄົນ. ດຽວບ່າວພິມຈະອັບເດດຕໍ່ໃນຄລິບຕໍ່ໄປ. ມີຫຍັງກໍລໍຖ້າຕິດຕາມ ແລ້ວກໍກົດຕິດຕາມໄວ້ທຸກຄົນ. ຂອບຄຸນຫຼາຍໆທຸກຄົນ. ຂໍໃຫ້ທຸກຄົນໂຊກດີເດີ.